መርሐባ ብኩም ሓይሳም ወሓይሳት መተቅብለት፣ ምን እሊ እንዴ አትሌኮ እግል ዮም ምሴት ዱሉይ ለሀላ አክባር ትግረይት እግል እቀድምኩም ቱ። ሰልፍ ለዐበይ ርእስ ለአክባር። እት ምዴርየት ሰገነይቲ ንኡሽ መሕበር መትበርዖት ደም ምራድ ኖስ ከሰታ። እት አቅሊም ቅብለት በሐር ቀያሕ ብሕድ አዮዲን ለአመጽእ አምራድ እግል ልትሀወን ልሻቀ ሀላ። እት ምዴርየት በሪክ ሙእተመር ሸቃለ ሸባባት ገብአ። እት ቃዛ እባ ገብአ ህጁም ዲብ ቀበት 24 ሰዓት ዮም ሌጣ 300 ነፈር ቀተለው። ቤላሩስ ወኢኳቶርያል ጊኒ እትፋቅያት ፈረመያ። ቻይና ሐዳስ ሳትላይት ፌተተት። ዲብ ተፋሲሉ እግል ንትዓዴ። ዲብ አቅሊም ግብለት መትነዘዕ መሂበት ደም እብ ምራድ ኖስ እግል ልዳቀብ ገብእ ለጸንሐ ወራታት እግል ልፍያሕ ዮም 8 ዲሰምበር ዲብ ምዴርየት ሰገነይቲ ንኡሽ ፈሬዕ መሕበር ወጠን መትበርዖት ደም ተአሰሰ። እተ ምናሰበት ዔማት፣ ነውዕየት፣ አትሐዘዮት ወጽባጥ ደም ክምሰሉመ መንፈዐት ደም ዲብ ህይበት ለከስስ ተውዴሕ ተህያባ። ሙዲር ምዴርየት ሰገነይቲ አሰይድ ዐብደልቃድር ሓጅ ዐሊ እት አስመዐ ከሊመት፣ ብቆት ስድፈ ሰበት ገብአ፣ ዲብ አድሐኖት አርወሐት እኩብ ለዐለ ደም አህምየቱ ዐባይ ክምሰልተ እንዴ አሸረ፣ ክል ምጅተማዕ ዲብ ሰርገል መሕበር መትበርዖት ደም እብ ምራድ ኖስ ዶሩ እግል ለአግዴ ፋነ። ርኢስ መሕበር እብ ምራድ ኖስ አቅሊም ግብለት አሰይድ አብርሃም ዮሐንስ እብ ጀህቱ፣ እተ አቅሊም ገብእ ለሀላ ወራታት ሐቆለ ወደሐ፣ ምስል መትወቃል እምር ምጅተማዕ ፍገሪት ሰኔት ትትረከብ ምኑ ክም ህሌት ወደሐ። መሕበር መትበርዖት ደም እብ ምራድ ኖስ ፈርዕ አቅሊም ግብለት ዲብ ምዴርያት መንደፈረ፣ ደቀምሐሬ፣ ዐዲ ቀይሕ፣ ድባርዋ ወዐዲ ኳላ እንዴ መደደ ልሻቀ ለዐለ እተ ሐልፈ ወርሕ ሄኒ፣ ዲብ ምዴርያት ሰንዓፈ ወእምነ ሐይሊ እትሊ ወክድ እሊ ሄኒ ዲብ ሰገነይቲ ክምሰል ተአሰሰ ልትአመር። እብ ሕድ አዮዲን ለአመጽእ አምራድ እግል ራቀቦት ለተአሰሰት ወጠንየት ልጅነት ሽቁል ዮም 7 ወ8 ዲሰምበር ምስል አንፋር ቅወት ሽቁል አቅሊም ቅብለት በሐር ቀያሕ እተ ወዴቱ ህድግ መምርሒ አግቡይ ሽቁል ናይለ አቅሊም አፍገረት። መስኡል ፈርዕ ዓፍየት ናይለ አቅሊም ዶክቶር ሄኖክ ተኬ እት አስመዐ ከሊመት፣ ነዋቅስ አዮዲን ዲብ አዳም ወንዋይ ለለአጀርያ መደረት ቀላል ክም ኢኮን ለልጅነት ሄኒ እግል ዳፍዖቱ ምስዳር እግል ትንሰእ እንዴ አሸረ፣ ቀደም ሰነት እብ ደረጀት አቅሊም ለተአሰሰት ልጅነት ወራታተ እንዴ ቀየመ ለሔሰ ሽቁል ልሸቄ እቡ አግቡይ እግል ልትባሰር ሄኒ ትፋነ። እት መአሰሰት ደረጃት ኤሪትርያ መስኡል መራቀበት በቃዐት አሰይድ አለም አርአያ እብ ጀህቱ፣ ታሪክ አፍረዮት ጨዋ ዲብ ኤሪትርያ፣ አዮዲን፣ ሓለት ሕድ አዮዲን ዲብ ኤሪትርያ፣ መድረሰት ወነዋቅስ አዮዲን እግል ዳፍዖት ለትነስአ ለወጅቦ ምስዳራት፣ ክምሰሉመ ሽቁል አፍረዮት ጨዋት ኤሪትርያ ለከስስ ተውዴሕ ሀባ። እት ውዛረት ተጃረት ወሰናዐት መስኡል ውሕደት ነብረ አሰይድ ቃልያ ቡክሬ ድንግል እብ ጀህቱ፣ እት ጽባጥ መምርሒ ሽቁል አቅሊም ተውዴሕ ሐቆለ ሀባ፣ አንፋር ቅወት ሽቁል ጽባጥ ናይላ ወሲቀት መምርሒ እብ ብሑሳት እግል ልቀዱም አትፋቀዳ። ሙዲር ዓም ክደማት እጅትማዕየት አቅሊም ቅብለት በሐር ቀያሕ አሰይድ ረዘነ ፍሰሃየ እብ ጀህቱ፣ ሕድ አዮዲን ዲብ አዳም ወንዋይ መደረት ዐባይ ክምሰል ለአጀረ እንዴ አፍሀመ፣ ለገብአ ህድግ ወስታት ወሲቀት ሐቆለ ሐመደ እግል ሰርገሎት ለሽቁል ለአጀህደው አንፋር ሐመደ። ቅዋት ሽቁል አቅሊም ቅብለት በሐር ቀያሕ እት ራቀቦት እብ ሕድ አዮዲን ለአመጽእ አምራድ ዲብ ወሬሕ ኦክቶበር 2022 ለተአሰሰት ተ። አወላይ ሙእተመር ሸቃላ ምዴርየት በሪክ ዮም 9 ዲሰምበር ዲብ ጸዕዳ ክርስትያን ገብአ። መስኡል መሕበር ወጠን ሸባባት ወደረሰ ኤርትርያ ናይለ ምዴርየት ሻብ ለበስቄል ገብረአብ፣ ግዳ ሀደፍለ ናይለ ሙእተመር፣ ፈዛዐት ሸባባት እግል ወቀሎት ወመትነዛም ዲብ በርናምጃት መዳፍዐት እግል ልወቅሎ ክምሰልቱ አከደ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ምግብ ሻብ ሳምሶም ክፍሌ ሄኒ፣ ሸባባት እብ ጸቢብ ወፋዬሕ እንዴ ነዘመው ዶሮም እግል ለአግዱ ክምሰልቱ እንዴ ሐበረ፣ መሕበር ተጃሪብ ዐቢ እንዴ ሀበ ሸቄ ክም ዐለ ሐቆለ ሐበረ። ሙእተመር ሸባባት ሸቃለ ምዴርየት በሪክ፣ አተላላይ ናይላ ዲብ ምዴርያት ጋለ ናፍሒ ወሰራጀቃ ገብእ ለዐለ በርናምጃት ክምሰልቱ ወደሐ። እት ደንጎባ መሽተረከት እግለ መትነዛም ለሰዴ ረአይ ወአፍካር እንዴ ቀደመው፣ እግል ክልኤ ሰነት ለትከድም 15 አንፋር ለበ ልጅነት ሐረው። ሙዲር ምዴርየት በሪክ አሰይድ ተስፉ ፍስሐጼን እተ ቀደመ ከሊመት፣ ሕሩያም ለህለው ሸባባት ዶሮም ዲብ ወቀሎት ፈህም ሸባባት እግል ለአግዱ አትፋቀዳ። እተ መዲነት መንደፈራ ዲብ ነዳፈት ድዋር ወገሮብ ለከስስ መሓደራት ምን ዮም 28 ኖቨምበር እስክ 7 ዲሰምበር እግል ደረሰ ምግበይት ወካልአይት ደረጀት ተሀየባ። ለመትዓዋን መክተብ ሸባባት ወዓፍየት ለትነዘመ ተእሂል ዲብ አስባብ ወመደረት ለለዐዴ ወለኢለዐዴ አምራድ እብ ዓመት ነዋቅስ ነዳፈት ለመጽእ አምራድ እብ ፍንቲት ለረከዛ ቱ። ለመሓደረት ለአበው ሰብ መቅደረት ዝያድ 80 ምን ምእት ለልዓዴ አምራድ እብ ነዳፈት እግል ንትነፋዕ ምኑ ክምሰል እንቀድር ሸርሐው። እሊ ክእነ ዲብ ሀላ፣ መቅርሐት መትነዛም ሸባባት ሸቃላ ሕኩመት ምዴርየት መንደፈራ ዲብ እጅትማዕየት ወፈዛዐት ለሰድዮም ተውዴሕ ተየበው። እት ደንጎበ መሽተረከት ለመሓደረት ዲብ አርወሐቶም ኔፋዒት ክምሰልተ እንዴ አሸረው፣ እግል ተአተላሌ ህኒ አትፋቀደው። እት ምዴርየት ግሉጅ እባ ገብአ ተዕቢኣት፣ ዲብ ለትፈናተ ወራታት ተጃረት ፍሩራም ለህለው መዋጥኒን ፈህሞም ዲብ ድፍዕየት ጀማርክ ዲብ ዘይድ ክምሰል መጽአ ተሐበረ። መስኡል መክተብ እተይ ቀበት ዐድ እተ ምዴርየት ሻብ ኤልያስ ፍስሐ እግል ኤሪና ተሀባይ ሐብሬ፣ ዲብ ተጃረት ሐርስ ለአሻቁ ዝያድ 3000 አንፋር ዴፍዐት ጀማርክ ክምሰል ህለው እንዴ አሸረ፣ ለዐለ ፈዛዐት እግል ኢዚድ እብ ሸፋግ ለዳፍዖ ተሻሼን ክምሰል ወሰኮ አፍሀመ። ቀደም እለ ፈዛዐት ተሻሼን ድህርት ክምሰል ዐለት፣ እብ ፍንቲት ሰብ ትራክተራት መደት ረያም ጀማርክ ዳፍዓም ሰበት ይዐለው እንዴ ከአለላ ክምሰል መጽአዮም እንዴ አሸራ፣ ብዕዳም ምን እለ ምስዳር እለ እግል ልድሐኖ ዋጅቦም እግል ለአትምሞ ህኒ አትፋቀዳ። ነፈር ለመክተብ አሰይድ መብራህቱ ዮሐንስ እብ ጀህቱ፣ ቀደም እለ መትአሳስ ለመክተብ ሸዐብ ጀማርክ እግል ልድፋዕ ተስነይ ገይስ ክምሰል ዐላ፣ ወእብ ሰበቱ ዕልብ ናይላ ዴፍዓት ሑድ ክምሰል ዐላ እንዴ ሐበረ፣ እትሊ ወክድ እሊ ላኪን ሐል ክምሰል ራክበ አከዳ። ለሰብ ምህነት ዲብ ደንጎበ ምስለ ዲብ ዘይድ መጽእ ለሀላ ዕልብ ዴፍዐት ጀማርክ መቅደረት አዳም ወአላት እግል ልትወሰክ ጠልበው። ሐቆ እለ መትዐደይት አክባር ካርጅ። እስራኤል ዲብ ቃበት 24 ሰዓት ዲብ ቃዘ እባ ወዴቶ ዛብጥ ሐድ 300 ብርጌስ ፈለስጢኒን ክምሰል ሞተው ተቃሪር መነዘመት መጅልስ ቅራን ሐበራ። እተ እት ግብለታይ እንክር ቃዘ ለገብአ ዛብጥ ዝያድ 600 ብዕዳም ክምሰል ጃርሐው ተቃሪር ሐበረው። እብ አሳሲ ለዮም 66 አምዕሉ ዋዲ ለሀላ ዛብጥ እስራኤል ናይለ ሞተው ፈለስጢኒን ዕልቦም ዲብ ዘይድ መጽእ ክማል 18,000 ክምሰል ወቃል ሄኒ ተአመረ። እስራኤል ሐረከት ሐማስ እስክ ኢበዴት እግለ ህጁም ወዐመልያት ዐስከሪ ክምሰል ኢተአትካርሞ ሻርሐት ሰበት ህሌት ከሳር አዳም ክምሰል ዘይድ ልትሐበር ሀላ። እት ግብለታይ እንክር ቃዛ ዐመልያት ዐስከሪ እግል ትውዴ ክምሰልቱ ተሐብር ለዐለት እስራኤል፣ ስካን ካን ዩንስ ምን ደዋይሕ እግል ልንከሶ ሕብረት ዐለት። እሊ ክእነ ዲብ ሀላ፣ እስራኤል ማለ 10 ዲሰምበር እት ግብለታይ ሊባኖስ እተ ሀለ አህዳፍ ሕዝቡላህ፣ ዮም 11 ዲሰምበር ህኒ ዲብ ረአስ መዲነት ዲማስቆ ሱርያ ዛብጥ ጠያራት ክምሰል ወዴት ተአመራ። ቤላሩስ ወኢኳቶርያል ጊኒ ዲብ ለትፈናተ መጃላት ለረከዘ እትፋቅያት ፈረመያ። ለእትፋቅያት ሜርሐት ክልኢተን ድወል ዲብ ሐልፈያ ሰነብት ዲብ መዲነት ማላምቦ ኢኳቶርያል ጊኒ እተ ወደው ህድግ ቱ። ክልኢተን ለድወል ዲብ ሐርስ፣ ተጃረት ወዓፍየት እግል ልትዓወነ እተ ህድግ ክም ተአመረ ሸረሐ። ለእትፋቅየት እስክ 2026 እተ ሀለ ወክድ እብ ፍዕል እግል ትተርጀም ክምሰልቱ ሩአሳእ ክልኢተን ለድወል አከደው። ጅምሁርየት ቻይና ማሌ 10 ዲሰምበር ዲብ ደዋይሕ ወሐርስ ለትራቅብ ሳትላይት ፌተተት። እላ ዲብ መንጠቀት ሲችዋን እተ ሀላ መርከዝ ለትፌተተት ሳትላይት ዲብ አከቦት ሐብሬ ዶር ዐቢ ክምሰልባ ሰብ መቅደረት ናይለ መርከዝ ሐበረው። ቻይና ዲብ ሕፈዝ ድዋር፣ እትሳላት፣ ቴክኖሎጂ፣ ሓለት ጀው ወብዕድ ለከድመ እስክ እለ 500 ሳትላይታት ክምሰል ፌተተት ተቃሪር ለሐብሮ። አግደ ርእስ አክባር እብ ድግማን። እት ምዲርየት ሰገነይቲ ንኡሽ ፈሬዕ መሐበር መትበርዖት ደም እብ ምራድ ኖስ ተአሰሳ። እት አቅሊም ቅብለት በሐር ቀያሕ እብ ሕድ አዮዲን ለመጽእ አምራድ እግል ልትሀወን ልሸቄ ክም ሀለ ተአመረ። እት ምዲርየት በሪክ ሙእተመር ሸቃለ ሸባባት ገብአ። እት ቃዛ እበ ገብአ ህጁም ዲብ ቀበት 24 ሰዓት 300 ነፈር ክምሰል ቀተለው ልሸረሕ ሀላ። ቤላሩስ ወኢኳቶርያል ጊኒ ዲብ እትፋቅያት ብዙሕ ፈረመያ። ቻይና ሐዳስ ሳትላይት ክምሰል ፌተተት ሸረሐ። ከሐይሳም ወሐይሳት መተቅብለት እግል ዮም ምሴት ዱሉይ ለዐለ አክባር ትግሬ እትላ ታብዕ ሀላ።